ເຮົາມາທຳແຈ່ວອ່ອມກັນຈ້າ. ທຳແຈ່ວອ່ອມ. ນີ້ຄືຜັກທີ່ເຮົາຕຽມຊິໃສ່ແກງອ່ອມ ຜັກຊີລາວຈ້ະ ຜັກຊີລາວ ໜໍ່ໄມ້ຝຣັ່ງ ນີ້ກະໃບແມງລັກ. ຫອມແດງ. ນີ້ເປັນຫອມແດງ. ອາຫານບ້ານໆ ອາຫານບ້ານໆ ນີ້ແຫຼະ ມີໃບແມງລັກກັບຜັກຊີລາວ ກັບຫອມແດງ. ຕະໄຄຕຳແລ້ວ ແຕ່ວ່າເສດມັນເຮົາກໍບໍ່ຖິ້ມ ກໍເລີຍເອົາມາໃສ່ນຳກັນເນາະ ຈ້ະ ເອົາມາໃສ່ດ້ວຍກັນ ຂົ້ວໃຫ້ສຸກໆ. ຫອມແດງກໍຊິໄດ້ລ້າງອີກຢູ່. ແກງອ່ອມ. ເນາະ ຕາມນີ້ກ່ອນພີ່ນ້ອງ.